हेलो फ्रेंड, गुड मॉर्निंग, वेलकम बैक टू माय चैनल जय मां समलई। आपण मैंने समस्ते केनता अछन, आशा करछ आपण मैंने समस्ते बहुत भल से थिबे। आउ आज होछे मो नणंदर एनिवर्सरी, मैरिज एनिवर्सरी। आउ ये वीडियो माने मोर पाखे थिला, मैं बनी थी से लगी आपण मानको दउछे। फेब्रुवारी 12 रे से माने मैरिज करथिले। आउ माने ये मौसी देखुन मो नणंद के माने सब केनता करूछन। माने मो नणंदर माने छोट थिला बेले देह सब भल ना रहते बोले बिका ही थिला, सेति लागि से मौसी आसिकी तांकर माने रूल जहाँ करबार कथा मेरेज आगर माने डका आसी तो तांकर जहाँ करबार कथा से सब रूल करूछन। कारण माने तेल हल्दी देखी तांकु सेडा करूछन, तांकु झियो हिसाब भी मानिथिले आउ सब जिनस करूछन। आ एडा से मौसा भी बोइछन आ तांकु जहाँ देबार कथा दक्षिणा फकिणा सब दिया हेसी। आउ से मौसी आनी देछन मो नणंदर लागि साड़ी चूड़ी सब ड्रेस फ्रेस आनी देछन। आउ एडा मोर दियर माने पैसा देले न से मौसी के, तार संगे सब आम दिया होउछे माने हाथ तांकर बांधी देछन मो नणंदर माने गंठी बंधा होइछे बोले खुला होउछे। माने पैसा दे माने कम पड़ला बोल कि माँ आउ दे माने 500 टंका दे माँ फिर आउ 1000 टंका दे माने कम पैसा हैला बोले से माने। आउ से माने भी माने दे थिले साड़ी साया ब्लाउज चूड़ी काकणा पैसा पत्र सब आनी दे थिले। आउ तांको रूल अच्छे बोली से सब जिनस एडा करिछन देखुन। आउ करी सला परे समस्त को माने मुंडिया मारली मु नणंद। आउ तांकर काकणा अच्छे जे कि इंच आउ टिके काकणा करबे बाहर गोटे दिन आगर माने पुआ घरु सब जिनस पठे देसन माने झील माखबार लगे हलदी आउ डुला चंगरा आउ कण जिनस सब पठासी। आउ ब्राह्मण आईसन आउ सब पूजा करा हुचे। आ देखुन मुझे ठिया हेजे हेनु माने ब्राह्मण आईसन जे अच्छे ठिया हेजे कण दरकार हवा बोली सब देमी बोलिकी। आ देखुन माने पूजा करूछन आ मन नणंद बैसन सेन कण जहाँ कहछन से करते जाऊन धूप दीप कण देवा सब कहछन। बाहागर माने पूर्व दिन राति रे आमर डुला चंगरा के माने गंसा हेसी देखुन मुई गंसी छ आठो भर दियो आठो तोर कपड़ा पुरवा हे कोहु हेना हे दे दियो हां उमी हां ते तो हां हेता करसन थोरै सतर कर दे तोर कपन थेरा फुड़ी जा धर दे जा दी थोर गेला देखुन जेन्स माने भी माने डुला चंगरा के माने गंसीसन आउड़ा मामू गंसुछन। आमर आड़े तो माने जेन्स माने भी सब कराएसी करूछन मामू ए नमिता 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 ए नमिता
ଯିଏ ଭାଉଜ ଥିସନ୍ ସେ ଯେନ୍ ଗଂସି ଥିବେ ସବୁ ହଲଦି କେ ଭଲସେ ମାନେ ମଖାସନ୍ ଦେହରେ ଦେଖୁନ୍ ହଲଦି ମକେଇ ସାରିଲା ପରେ ମାନେ ଗାଧିକୁ ଦାନ୍ଧିଲେ ଗାଧି ସାରିଲା ପରେ ମାନେ ଆଉ ଗୋଟେ ରୁଲ୍ ଅଛେ ମାନେ ଆଉ ଜଣେ ଆମ କାଷ୍ଟର ସବୁ ମିଠା ଫିଠା ଦଉଛନ୍ ମୋ ନଣନ୍ଦକେ ଆଉ ସେ ହାତରେ ମାନେ ପଛପଟେକେ ମାନେ ସବୁ ପକଉଛନ୍ ମାନେ ଜାତି ଲୋକେ ହେଟା ସବୁ ନେସନ୍ ସେ ରୁଲ୍ଟା ଅଛେ କରାହଉଛେ ବାହାଘରଟା ମୋ ନଣନ୍ଦର ଆମେ ନୃସିଂହନାଥ ମନ୍ଦିରରେ କରୁଛୁଁ ଆଉ ଏବେ ସମ୍ଧି ଭେଟ୍ର ମାନେ ପ୍ରୋଗ୍ରାମ୍ ଚାଲିଛେ ଆଉ ରେଡ୍ କଲର୍ର ଯେନ୍ ଜ୍ୟାକେଟ୍ ପିନ୍ଧିଛନ୍ ଏଟା ହେଉଛନ୍ ମୋ ଶ୍ୱଶୁର ଆଉ ଏପଟେ ଯେନ୍ ବ୍ଲାକ୍ କଲର୍ ପିନ୍ଧିଛନ୍ ଏଟା ହେଉଛନ୍ ବଡ଼ ବାପା ଦେଖୁନ୍ ହେଟା ଭେଟ୍ ହେଉଛନ୍ ଆଉ କେନ୍ତା ଭଲ ଅଛ ମତେ ଚିହ୍ନି ପାରିଲ ବେଲେ ତାଙ୍କର ଭାଉଜ ବୋଲିକି ହଁ ଧାନ କହ ଓ ପ୍ରିନ୍ସେସ୍ ଆସୁନ୍ ଚାଲ ପ୍ରିନ୍ସେସ୍ ହ୍ୟାଲୋ କହିଦେବ ଏଟା ହାଏ ହ୍ୟାଲୋ ଫ୍ରେଣ୍ଡସ୍ ଅଲ୍ ଅଫ୍ ୟୁ ବୁଢ଼ାପା ସେ ପ୍ରିନ୍ସେସ୍ ଠିଆ ହେଇଛି ଶାଶୁମା ତାଙ୍କ ଜ୍ୱାଇଁର ମାନେ ଗାଲ ସେକୁଛନ୍ ଆଉ ମାନେ ବରର ଚାରିପଟେ ମାନେ ବୁଲା ହଉଛି ବୁଲା ହେଇକିରି ସେକା ହେସି ଭାଙ୍ଗି ଆସିବ
ଦେଖୁନ୍ ମା କରି ସାରିଲା ପରେ ମୁଇଁ କରୁଛେ, ମାନେ ଉପରେ ମାନେ ନିଆଁ ଜଲୁଥିସି, ଦୀପ ଜଲୁଥିସି, ଆଉ ମାନେ ଡର ଲାଗିଯାଏସି ମାନେ କରବାର୍ ଲାଗି। ଟିକେ ବର କେ ନେଇ ଦେଖବା ଦେଖ ଆମେ ମାନେ ନୃସିଂହନାଥ ମନ୍ଦିର ଆସିଛୁ। ଜଦା ଜଦା ହି ଧର୍ମ ସେରକନ୍ଦା ସେଟା ବନା ହେଇଛି, ଅତିଥି ଭବନ କାଣ କିଣିଛି। ଗୋଟେ ରାବଣ ସୀତାକେ ନେଉଛନ୍ ଘୋଡ଼ାରେ, ରାବଣ ଯେନ୍ ଠକିକି ଇନା କରିଥିଲା ବାବାର। ଆଉ ଇଆଡ଼େ ସବୁ ମନ୍ଦିର ମାନେ ଅଛେ, ଆଉ ବଢ଼ିଆ ବଢ଼ିଆ ଜିନିଷ ଏଇଠି ଫଟୋ ମାନେ କଟା ହେଇଛେ। ଇଟା ଶିବ ମହାପ୍ରଭୁ ଯେନ୍ ସେଟା କରିଥିଲେ, ସାପ କି ଯେନ୍ କରିଥିଲେ, ଯେନ୍ ମନ୍ଥନ କରିଥିଲେ, ବିଷୟ ମହାପ୍ରଭୁ ଶିବ ମହାପ୍ରଭୁ ପିଉଛନ୍। ଏଇଟା କୃଷ୍ଣ ମହାପ୍ରଭୁ ଯେନ୍ ଯାଇକି ଧରିକି ଯାଉଥିଲେ, ନେଇକି ବା ବଢ଼ିଆ ଜିନିଷଟେ ଦେଖ ସାର୍ଥୀ ଘୋଡ଼ାରେ ବଢ଼ିଆ ଲାଗୁଛି। ଗୋଟେ କରୁଛି, ବଢ଼ିଆ ଲାଗୁଛି। ଦେଖ ଘୋଡ଼ା ଅଛି, ଆଉ ଏଇଟା କୃଷ୍ଣ ମହାପ୍ରଭୁ ମାନେ ସାରଥୀ ହେଇଛନ୍, ଆଉ ଅର୍ଜୁନ ମାନେ ସେଟା କରୁଛନ୍। ଦେଖ ସର୍ ସେଟା କରୁଛନ୍, ବଢ଼ିଆ ଲାଗୁଛି। ଏଇଟା ବଢ଼ିଆ ଲାଗୁଛି ଲୁଣି। ଏଇଟା ଭୀଷ୍ମ ପିତାମହ କେନ୍ତାକି ସରରେ କୁଞ୍ଚି ହେଇକିରି ଦେଖ ଶୁଇଛନ୍।
ଦେଖ ଏଇଟା ନୃସିଂହନାଥ ମନ୍ଦିର, ଆମେ ଭିତରକେ ପଶୁଛୁ। ଦେଖ ଉପରେ ଗଣେଶ ମହାପ୍ରଭୁ ଅଛନ୍ତି, ମନ୍ଦିର ଭିତରକେ ଏଣ୍ଟ୍ରି କରୁଛୁ। ଦେଖ ମନ୍ଦିର ଭିତରକେ ଏଣ୍ଟ୍ରି କଲି, ଦେଖ ମାଙ୍କଡ ମାନେ ବୁଆ, ଡର ଲାଗି ମରୁଛି ବୁଆ, କେନ୍ତା ଲଝାଙ୍ଗ ଲଝାଙ୍ଗ ଡେକଉଛନ୍ତି, ଚାବି ଚୁପା ଦେଲେ ମରବ। ଇଏ ଦେଖି ଦେଖ ମାଙ୍କଡ ମାନେ କେତନି କେତେ ଅଛନ୍ତି, ମେନର ସାଙ୍ଗେ ଯଦି ଖିଜେ ଖୁଜା ଲାଗୁନି ବୁଆ। ଇଏ ଚାବି ଚୁପା ଦେବା ନା କର, ମାଙ୍କଡ ଜଣକର ଦେଖ ନଡ଼ିଆ କେନ୍ତା ନେଇଗଲା, ଡରି ମରବ ବୁଆ। ମାଙ୍କଡ ମାନେ ଯେତେବେଳେ ଅଛନ୍ତି ଦେହ ଉପରେ ଲଝାଙ୍ଗ ଲଘାଙ୍ଗ ଜଗେଇ ଯାଉଛନ୍ତି, ଡରି ମରବ। ଏଇ ସବୁ ପାଣି କେନ୍ତା ଆସୁଛେ ଧୀରେକି, ମାଙ୍କଡ ମାନେ ତାଙ୍କର ଫ୍ୟାମିଲି ଅଛନ୍, ମା ବାପା ଛୁଆ ସମସ୍ତେ କେନ୍ତା ଠିଆ ବସିଛି ହେଇକି। କୁନୁ ମାଙ୍କଡ ଅଛେ ଆର୍ ଟିକେ ବଡ଼ ଅଛେ, ସେ ଆର ପଟକର ଉକେନ ଅଛେ, କେନ୍ସିକି ମିଶିକିନି ଖୁଜେଇ ଦଉଛେ, ମାନେ ଖୁଜି ଦଉଛେ। ମନ୍ଦିର ଭିତର ବନ୍ଦ ହେଇଛେ, ଆଉ ଆମେ ସବୁ ଇନ ଅଟକିଛୁ। ଆଉ ଇଏ ବ୍ରାଇଡ଼ାଲ ଅଛନ୍, ଦେଖ ଗେଟ୍ ବନ୍ଦ ହେଇଛେ। ଇଆଡ଼େ ସବୁ ପୁରା ମାନେ ୟେଲୋ ୟେଲୋ କରିଦେଇଛନ୍ ମନ୍ଦିର। ଆଉ ଦେଖ ସେଆଡ଼େ ପୁରା ଝରଣା ଆସୁଛେ, ଝରଣା ଠିକ୍ ସେନେ ଦେଖାଯିବା। ଗେଟ୍ରେ ଲାଗି ସିଆଡ଼େ ଝରଣା ଅଛେ, ପାଣି ପଡ଼ୁଛେ, ଭଲ ସେନେ ଦେଖାଯିବା। ଯିମା ସିଆଡ଼କେ, ହଁ ମଙ୍କିକେ ଏଇଟା ନୃସିଂହନାଥରୁ ମାନେ ଝରଣା ଯେନ୍ ଅଛେ, ସେ ଝରଣାରୁ ପାଣି ଆସୁଛେ, ଆଉ ସେ ପାଣି ଏତେ ଥଣ୍ଡା, ମାନେ ଗୋଡ଼ ରଖିଦେଲେ ପୁରା ବରଫ ହେଇଯିବା, ପୁରା ଆଉ ଚାଲି ବି ନାଇଁ ପାର, ବହୁତ ଥଣ୍ଡା ଲାଗ୍ସି, ଏସେ ଥଣ୍ଡା ଲାଗ୍ସି।